ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ5. ܐܝܡܢ ܕܚܙܐ ܠܗ ܝܫܘܥ ܠܟܢܫܐ، ܣܩ ܠܗ ܠܛܘܪܐ، ܘܐܝܡܢ ܬܝܒ ܠܗ، ܩܘܪܒܢ ܠܗܘܢ ܠܟܣܠܗ ܬܠܡܝ̈ܕܗ، ܘܫܘܪܐ ܠܗ ܠܡܠܘܦܐ ܘܐܡܝܪܗ: ܛܘܒܐ ܠܡܣܟܢ̈ܐ ܒܪܘܚܐ، ܣܒܒ ܐܝܟ ܕܐܢܝ ܝܠܗ ܡܠܟܘܬܐ ܕܫܡܝܐ. ܛܘܒܐ ܠܥܒܕܢ̈ܐ ܕܬܥܙܝ، ܣܒܒ ܕܐܢܝ ܒܬ ܦܝܫܝ ܝܗܒܐ ܠܒܐ. ܛܘܒܐ ܠܡܟܝܟ̈ܐ، ܣܒܒ ܕܐܢܝ ܒܬ ܝܪܬܝ ܠܐܪܥܐ. ܛܘܒܐ ܠܐܢܝ ܕܟܦܢܝ ܘܨܗܝ ܠܟܐܢܘܬܐ، ܣܒܒ ܕܐܢܝ ܒܬ ܣܒܥܝ. ܛܘܒܐ ܠܡܪܚܡܢ̈ܐ، ܣܒܒ ܕܥܠܝܗܝ ܒܬ ܗܘܝ ܪ̈ܚܡܐ. ܛܘܒܐ ܠܐܢܝ ܕܝܢܐ ܕܟܝ̈ܐ ܒܠܒܝܗܝ، ܣܒܒ ܕܐܢܝ ܒܬ ܚܙܝ ܠܐܠܗܐ. ܛܘܒܐ ܠܥܒܕܢ̈ܐ ܕܫܠܡܐ، ܣܒܒ ܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ. ܛܘܒܐ ܠܐܢܝ ܕܩܘܒܠ ܠܗܘܢ ܪܕܘܦܝܐ ܒܘܬ ܟܐܢܘܬܐ، ܣܒܒ ܕܝܗܝ ܝܠܗ ܡܠܟܘܬܐ ܕܫܡܝܐ. ܛܘܒܐ ܐܠܘܟܘܢ ܐܝܡܢ ܕܠܝܡܝ ܠܘܟܘܢ ܘܟܡܪܝ ܠܘܟܘܢ ܘܗܡܙܡܝ ܥܠܘܟܘܢ ܟܠ ܗܡܙܡܢ ܒܝܫܬܐ ܒܘܬ ܕܝܝ ܒܕܓܠܘܬܐ. ܗܝܓܗ ܚܕܝܡܘܢ ܘܦܨܘܚܘܢ، ܣܒܒ ܙܝܕ ܠܗ ܦܘܪܥܢܘܟܘܢ ܒܫܡܝܐ، ܣܒܒ ܗܕܟܐ ܟܘܡܪܘܢ ܠܢܒܝ̈ܐ ܕܩܕܡ ܡܢܘܟܘܢ. ܐܚܬܘܢ ܝܬܘܢ ܡܠܚܐ ܕܐܪܥܐ، ܐܝܢܐ ܐܢ ܡܠܚܐ ܦܝܟܐ، ܒܡܘܕܝ ܒܬ ܦܝܫܐ ܡܠܝܚܬܐ؟ ܐܚܪܢܐ ܠܐ ܚܫܚܐ ܐܠܐ ܕܦܝܫܐ ܪܘܦܝܬܐ ܠܒܕܪ ܘܕܘܫܕܫܬܐ ܒܐܢܫ̈ܐ. ܐܚܬܘܢ ܝܬܘܢ ܒܗܪܐ ܕܥܠܡܐ. ܡܕܝܢܬܐ ܒܢܝܬܐ ܥܠ ܛܘܪܐ ܠܐ ܐܬܝܐ ܠܛܫܘܝܐ. ܘܠܐ ܡܠܗܝ ܫܪܓܐ ܘܡܬܒܝ ܠܗ ܬܚܘܬ ܣܬܐ، ܐܠܐ ܥܠ ܡܪܬܐ، ܕܒܗܪܢܐ ܠܐܢܝ ܕܝܢܐ ܓܘ ܒܝܬܐ. ܫܒܘܩ ܒܗܪܢ ܒܗܪܘܟܘܢ ܩܡ ܒܢܝ̈ܢܫܐ، ܕܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܠܐ ܚܫܒܝܬܘܢ ܐܬܐ ܠܝ ܕܒܛܠܢ ܠܢܡܘܣܐ ܝܢ ܠܢܒܝ̈ܐ. ܠܐ ܐܬܐ ܠܝ ܕܒܛܠܢ، ܐܠܐ ܕܬܡܡܢ. ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܗܠ ܬܝܡܝ ܫܡܝܐ ܘܐܪܥܐ، ܠܐ ܢܦܠܐ ܚܕܐ ܝܘܕ ܘܠܐ ܢܦܠ ܚܕ ܣܪܛܐ ܡܢ ܢܡܘܣܐ، ܗܠ ܟܠܗ ܦܐܫ ܬܘܡܡܐ. ܒܘܬ ܕܐܗܐ، ܟܠ ܡܢ ܕܫܪܐ ܚܕ ܡܢ ܐܢܝ ܦܘܩܕܢ̈ܐ ܪܒܐ ܙܥܘܪ̈ܐ، ܝܢ ܗܕܟܐ ܡܠܦ ܠܒܢܝ̈ܢܫܐ، ܒܬ ܦܐܫ ܩܪܝܐ ܪܒܐ ܙܥܘܪܐ ܓܘ ܡܠܟܘܬܐ ܕܫܡܝܐ. ܐܝܢܐ ܟܠ ܡܢ ܕܢܛܪ ܠܗܘܢ ܘܡܠܦ ܠܗܘܢ، ܐܗܐ ܓܘܪܐ ܒܬ ܦܐܫ ܩܪܝܐ ܓܘ ܡܠܟܘܬܐ ܕܫܡܝܐ. ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܕܐܢ ܠܐ ܙܝܕܐ ܟܐܢܘܬܘܟܘܢ ܒܘܫ ܡܢ ܕܨܦܪܐ ܘܦܪ̈ܝܫܐ، ܠܐ ܥܒܪܝܬܘܢ ܠܡܠܟܘܬܐ ܕܫܡܝܐ. ܫܡܥ ܠܘܟܘܢ ܦܝܫܠܗ ܐܡܝܪܬܐ ܠܐܢܝ ܕܩܕܡ ܡܢܘܟܘܢ: ܠܐ ܩܛܠܬ. ܡܢ ܕܩܛܠ ܚܝܒܐ ܝܠܗ ܠܕܝܢܬܐ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܟܠ ܡܢ ܕܟܪܒ ܥܠ ܐܚܘܢܗ ܕܠܐ ܚܕܐ ܥܠܬܐ، ܚܝܒܐ ܝܠܗ ܠܕܝܢܬܐ. ܘܟܠ ܡܢ ܕܩܪܐ ܠܐܚܘܢܗ ܣܟܠܐ، ܚܝܒܐ ܝܠܗ ܩܡ ܟܢܘܫܝܐ. ܘܟܠ ܡܢ ܕܐܡܪ ܫܝܕܢܐ، ܚܝܒܐ ܝܠܗ ܠܓܗܢܐ ܕܢܘܪܐ. ܗܕܟܐ ܐܢ ܡܩܪܘܒܐ ܝܘܬ ܩܘܪܒܢܘܟ ܥܠ ܡܕܒܚܐ ܘܬܡܐ ܬܟܪܬ ܕܐܚܘܢܘܟ ܕܒܝܩܐ ܠܗ ܟܪܒܐ ܒܠܒܗ ܥܠܘܟ، ܫܒܘܩ ܩܘܪܒܢܘܟ ܬܡܐ ܥܠ ܡܕܒܚܐ ܘܣܝ ܩܕܡܝܬܐ ܣܙܓܪ ܥܡ ܐܚܘܢܘܟ، ܘܗܝܓܗ ܬܐ ܘܡܩܪܒ ܩܘܪܒܢܘܟ. ܥܒܘܕ ܫܠܡܐ ܥܡ ܕܪܩܘܒܠܝܘܟ ܒܓܠܕܘܬܐ، ܟܕ ܒܐܙܠܐ ܝܘܬ ܥܡܗ ܠܕܝܘܢ، ܕܠܐ ܣܦܐ ܠܘܟ ܕܪܩܘܒܠܝܘܟ ܠܕܝܢܐ، ܘܕܝܢܐ ܣܦܐ ܠܘܟ ܠܢܛܘܪܐ، ܘܦܝܫܬ ܕܪܝܐ ܓܘ ܒܝܬ ܐܣܝܪ̈ܐ. ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟ ܕܠܐ ܦܠܛܬ ܡܢ ܬܡܐ ܗܠ ܕܝܗܒܬ ܦܠܣܐ ܐܚܪܝܐ. ܫܡܥ ܠܘܟܘܢ ܦܝܫܠܗ ܐܡܝܪܬܐ: ܠܐ ܥܒܕܬ ܓܝܪܘܬܐ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܟܠ ܡܢ ܕܓܫܩ ܠܒܟܬܐ ܒܫܗܘܬܐ، ܗܪ ܒܗܝ ܥܕܢܐ ܥܒܕ ܠܗ ܓܝܪܘܬܐ ܥܡܗ ܓܘ ܠܒܗ. ܐܢ ܥܝܢܘܟ ܕܝܡܝܢܐ ܡܚܛܝܐ ܠܘܟ، ܚܪܘܛ ܠܗ ܘܪܦܝ ܠܗ ܡܢܘܟ، ܣܒܒ ܒܘܫ ܨܦܝܝ ܝܠܗ ܐܠܘܟ ܕܬܠܩ ܚܕ ܡܢ ܗܕܡܘܟ، ܘܠܐ ܟܠܗ ܦܓܪܘܟ ܦܐܫ ܕܪܝܐ ܓܘ ܓܗܢܐ. ܘܐܢ ܐܝܕܘܟ ܕܝܡܝܢܐ ܡܚܛܝܐ ܠܘܟ، ܩܛܥ ܠܗ ܘܪܦܝ ܠܗ ܡܢܘܟ، ܣܒܒ ܒܘܫ ܨܦܝܝ ܝܠܗ ܐܠܘܟ ܕܬܠܩ ܚܕ ܡܢ ܗܕܡܘܟ، ܘܠܐ ܟܠܗ ܦܓܪܘܟ ܦܐܫ ܕܪܝܐ ܓܘ ܓܗܢܐ. ܦܝܫܠܗ ܐܡܝܪܬܐ: ܡܢ ܕܪܦܐ ܒܟܬܗ، ܝܗܒܠ ܠܗ ܟܬܒܐ ܕܕܘܠܠܐ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܟܠ ܡܢ ܕܪܦܐ ܒܟܬܗ ܫܒܘܩ ܡܢ ܥܠܬܐ ܕܙܢܝܘܬܐ، ܒܥܒܕܐ ܝܠܗ ܓܝܪܬܐ. ܡܢ ܕܓܒܪ ܪܘܦܝܬܐ، ܒܥܒܕܐ ܝܠܗ ܓܝܪܘܬܐ. ܡܢܕܪܫ ܫܡܥ ܠܘܟܘܢ ܕܦܝܫܠܗ ܐܡܝܪܬܐ ܠܐܢܝ ܕܩܕܡ ܡܢܘܟܘܢ: ܠܐ ܕܓܠܬ ܒܡܘܡܬܘܟ، ܐܝܢܐ ܬܡܡ ܡܘܡܬܘܟ ܠܡܪܝܐ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܕܠܐ ܝܡܝܬܘܢ ܠܐ ܒܫܡܝܐ ܣܒܒ ܟܘܪܣܝܐ ܕܐܠܗܐ ܝܠܗ، ܐܘܦ ܠܐ ܒܐܪܥܐ ܣܒܒ ܕܝܠܗ ܟܘܫܐ ܬܚܘܬ ܐܩܠܬ̈ܗ، ܐܘܦ ܠܐ ܒܐܘܪܫܠܡ ܣܒܒ ܕܝܠܗ ܡܕܝܢܬܐ ܕܡܠܟܐ ܓܘܪܐ. ܐܘܦ ܠܐ ܝܡܬ ܒܪܫܘܟ ܣܒܒ ܕܠܐ ܡܨܬ ܕܫܚܠܦܬ ܓܘܗ ܚܕܐ ܡܣܬܟܘܡܬܐ ܝܢ ܚܘܪܬܐ. ܐܠܐ ܗܘܝ ܗܡܙܡܢܘܟܘܢ ܗܐ ܗܐ ܘܠܐ ܠܐ، ܘܡܢܕܝ ܙܐܝܕ ܥܠ ܕܐܢܝ ܡܢ ܒܝܫܐ ܝܠܗ. ܫܡܥ ܠܘܟܘܢ ܦܝܫܠܗ ܐܡܝܪܬܐ: ܥܝܢܐ ܒܕܠ ܕܥܝܢܐ ܘܟܟܐ ܒܕܠ ܟܟܐ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܕܠܐ ܫܩܠܝܬܘܢ ܬܘܠܐ ܕܒܝܫܐ، ܐܠܐ ܡܢ ܕܡܚܐ ܠܘܟ ܥܠ ܦܬܘܟ ܕܝܡܝܢܐ، ܡܚܕܪ ܐܠܗ ܐܘܦ ܗܝ ܐܚܪܬܐ. ܘܡܢ ܕܒܥܐ ܕܐܝܢܘܟ ܘܫܩܠ ܨܕܪܘܟ، ܫܒܘܩ ܕܫܩܠ ܐܘܦ ܥܒܝܘܟ. ܘܡܢ ܕܠܒܠ ܠܘܟ ܒܫܘܚܪܐ ܩܐ ܚܕ ܡܝܠܐ، ܣܝ ܥܡܗ ܬܪܝ. ܘܡܢ ܕܛܠܒ ܡܢܘܟ ܗܒܠ ܠܗ، ܘܡܢ ܕܒܥܐ ܡܕܝܢ ܡܢܘܟ، ܠܐ ܡܕܥܪܬ ܠܗ ܣܦܝܩܐ. ܫܡܥ ܠܘܟܘܢ ܕܦܝܫܠܗ ܐܡܝܪܬܐ: ܡܚܒ ܠܫܒܒܘܟ ܘܣܢܝ ܠܕܫܡܢܘܟ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܡܚܒܘܢ ܠܕܫܡܢܘܟܘܢ، ܘܒܪܟܘܢ ܠܡܢ ܕܟܐ ܡܪܥܘܟܘܢ، ܘܥܒܘܕܘܢ ܛܒܬܐ ܠܡܢ ܕܣܢܐ ܠܘܟܘܢ، ܘܨܠܘܢ ܨܠܘܬܐ ܥܠ ܕܐܢܝ ܕܡܠܝܨܝ ܠܘܟܘܢ ܘܛܪܕܝ ܠܘܟܘܢ، ܕܗܘܝܬܘܢ ܒܢܘܢ̈ܐ ܕܒܒܘܟܘܢ ܕܒܫܡܝܐ، ܗܘ ܕܡܙܪܩ ܫܡܫܗ ܥܠ ܛܒ̈ܐ ܘܥܠ ܒܝܫ̈ܐ، ܘܡܨܠܐ ܡܛܪܗ ܥܠ ܟܐܢ̈ܐ ܘܥܠ ܥܘܠ̈ܐ. ܐܢ ܡܚܒܝܬܘܢ ܠܐܢܝ ܕܡܚܒܝ ܠܘܟܘܢ، ܡܘܕܝ ܦܘܪܥܢܐ ܐܝܬܠܘܟܘܢ؟ ܩܡܘܕܝ ܐܘܦ ܡܟܣ̈ܐ ܠܐ ܥܒܕܝ ܗܕܟܐ؟ ܘܐܢ ܒܩܪܝܬܘܢ ܠܫܠܡܐ ܕܐܚܘܢܘ̈ܬܘܟܘܢ ܐܚܟܝ، ܡܘܕܝ ܝܬܘܢ ܒܥܒܕܐ ܙܘܕܐ؟ ܩܡܘܕܝ ܐܘܦ ܡܟܣ̈ܐ ܠܐ ܥܒܕܝ ܗܕܟܐ؟ ܒܘܬ ܕܐܗܐ، ܗܘܝܡܘܢ ܓܡܝܪ̈ܐ ܐܝܟ ܕܝܠܗ ܒܒܘܟܘܢ ܒܫܡܝܐ ܓܡܝܪܐ.